ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରି ଦେଖୁନ୍ ମହତ୍ ଖବର। ଆସୁନ୍ ଆଜି ଜାନମା ନବୀନ ପଟ୍ଟନାୟକଙ୍କ ପ୍ରତି ବିଭିନ୍ନ ଗାଁରୁ ଆସିଥିବା ଚାଷୀ ମୂଲିଆ ତଥା ଅନ୍ୟ ବର୍ଗର ଲୋକଙ୍କର କଥା ସିଧାସଳଖ। ଗତ 16/4/2019 ଦିନେ ବରପାଲିରେ ଆସିଥିବା ବିଶାଲ ଭିଡ଼ ଭିତରୁ କେତେଟା ଲୋକଙ୍କର ସାଙ୍ଗରେ ବିଏନ୍ ନ୍ୟୁଜ୍ କଥା ହେଲା ଆଉ ପାଇଲା ତାଙ୍କର ହୃଦୟର କଥା। ଆପଣମାନେ ଭିଲ୍ ଶୁନୁନ୍ ବିନା ନୁନ୍ ମିର୍ଚାକେ ସିଧାସଳଖ କଥା। ଧନ୍ୟବାଦ, ଜୁହାର। ହଁ ଭାଇମାନେ, କେନୁ ଆସିଛ? ଅମାମୁଣ୍ଡା। ଅମାମୁଣ୍ଡା ନୁ। ହଁ। କାହିଁ ଆସିଛ? ଏଟା ନବୀନ ପଟ୍ଟନାୟକ ଆମେ ସମର୍ଥନ ଜଣାବାର୍ ଲାଗି ଯାଇଛୁ। କେତେ ଲୋକ ଆସିଛ? ଆମେ ହାରାହାରି 60-70 ଜଣ ଆସିଛୁ। କାଶୀ। କେତେ ଲୋକ ଆସିଛ? ଆମେ ହାରାହାରି 60-70। ତ ଖାଲି ନବୀନ ବାବୁକେ ଦେଖବାର୍ ଲାଗି ଆସିଛ କି ସମର୍ଥକ ବି ଅଛ? ହଁ, ସମର୍ଥକ ଅଛୁ। ତମର ଗାଁରେ କାଣା ହାୱା ଅଛେ ତାଙ୍କର? ଆମର ହାୱା ଅଛେ ନବୀନ ପଟ୍ଟନାୟକକୁ ଜିତାବାର୍ ଲାଗି। ଭାଇ, କେନ୍ ଗାଁରୁ ଆସିଛ? ଗୋପେଇପାଲି। ଗୋପେଇପାଲିନୁ। ବୋଇଲେ ନବୀନ ପଟ୍ଟନାୟକ ଦେଖବାର୍ ଲାଗି ଖାଲି ଆସିଛ? ନାଇଁ ଆଜ୍ଞା, ଭୋଟ ଦେମୁ। ଭୋଟ ବି ଦେବ? ହଁ, ଭୋଟ ବି। ପୁରା ଖୋଲା ଖୋଲି କହୁଛ? ପୁରା ଖୋଲା ଖୋଲି କହୁଛୁ। ଆଚ୍ଛା, କାଣା କରିଛନ୍ ତମର ଲାଗି ଯେ ଭୋଟ ଦେବ କହ ତ? ଆଜ୍ଞା, ଆମର ଲାଗି ବହୁତ କିଛି କରିଛନ୍, ଲାଇନ୍ ଲଗେଇଛନ୍, ହଁ, ଘର ଦଉଛନ୍, ଚାଉଲ ଦଉଛନ୍, ହଁ, ହଁ। ଆର୍ ରୋଡ ରାସ୍ତା କାମ ଧାମ ବି ସବୁ ତ କରୁଛନ୍। ହଉ। ହଁ ଆଜ୍ଞା, ତମେ କେନ୍ ଗାଁରୁ ଆସିଛ? ରକ୍ସାନୁ। ରକ୍ସାନୁ? ହଁ। ଖାଲି ନବୀନ ପଟ୍ଟନାୟକ ଦେଖବାର୍ ଲାଗି? ହଁ, ଦେଖବାର୍ ଲାଗି। ଆଚ୍ଛା। ଆର୍ ଖାଲି ଜିତାବାର୍ ଲାଗି ବି। ଜିତାବାର୍ ଲାଗି? ହଁ। ତମର ରକ୍ସାରେ କାଣା ହାୱା ଅଛେ ବିଜେଡିର? ବେଶୀ ହାୱା ଅଛେ। ବେଶୀ ହାୱା ଅଛେ। ଆର୍ ଇଏ ବିଜେପି କଂଗ୍ରେସର? ହଁ, କମ୍ ଅଛେ ହାୱା। କମ୍ ଅଛେ। ମାନେ ନବୀନ ବାବୁ ଜିତବେ ତମର ହିସାବରେ? ହଁ, ହଁ। ତମେ କେନ୍ ଗାଁନୁ ଆସିଛ? ମହଦାନୁ ଆଜ୍ଞା। ମହଦାନୁ? ହଁ। ତ ଖାଲି ନବୀନ ବାବୁକେ ଦେଖବାର୍ ଲାଗି? ନାଇଁ, ନାଇଁ, ନବୀନ ପଟ୍ଟନାୟକ ଜିତାବାର୍ ଲାଗି ବି ଆଇଛୁ, ନବୀନ ପଟ୍ଟନାୟକ ଜିତବେ ବି। ଜିତବେ ବି? ଜିତବେ। କେନ୍ତା, କେନ୍ କନଫିଡେନ୍ସରେ କହୁଛ ଜିତବେ? ସବୁ ଯେ ଛୋଟନୁ ବଡ଼ ତକ୍ ଯେତ୍କି ବି ଯୋଜନା, ବହୁତ ଯୋଜନା ନବୀନ ପଟ୍ଟନାୟକ କଲେନ, ଏ ଯୋଜନାର ଅନ୍ତର୍ଭୁକ୍ତ ବହୁତ ଲୋକ ବି ହେଲେନ। ହଁ। କାଲିଆ ଯୋଜନାର ଲାଗି ଖାଲି ଟିକେ ଖାଲି ଅଧା ଯେନ୍ ପାଇଛନ୍ ହେଥିର୍ ହେଥିର୍ ଖାଲି ଟିକେ ଅସନ୍ତୋଷ ଅଛନ୍। ହଁ। ବାକି ସେଟା ବି ଇଲେକ୍ସନ ସରଲା ପରେ, ସମସ୍ତଙ୍କୁ ଦୁଇ ନମ୍ବର, ଦ୍ୱିତୀୟ କିସ୍ତିରେ ଯୁଡ଼େ କିସ୍ତି ଏକାଥରେ 10,000 ଲେଖା ଲୋଡ୍ ହେବା। ଦେବେ। ଦେବେ ବୋଲିକି ବିଶ୍ୱାସ ଅଛି। ତମକୁ କହିଦେଲେ କାଁ? ହଁ ଆଜ୍ଞା, କହିଦେଲେ। ହଁ। ଆମର୍ ପୁରା ନ୍ୟୁଜ୍ ଭିଡ଼ିଓ ଦେଖବାର୍ ଲାଗି ଆପଣମାନଙ୍କୁ ଅଶେଷ ଧନ୍ୟବାଦ। ଯଦି